ະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ເຮືອນຄືເກົ່າຄືເດີມຫັ້ນແຫຼະພີ່ນ້ອງ. ເພິ່ນຈະພາກັນກິນເຂົ້າກິນນ້ຳແລ້ວເນາະພີ່ນ້ອງເນາະ ແລະເມນູຂອງມື້ນີ້ນັ້ນກໍຄືຕຳໝາກຫຸ່ງກັບປີ້ງແໜມເນາະພີ່ນ້ອງເນາະ. ແລ້ວທາງພໍ່ແມ່ພີ່ນ້ອງຢູ່ທີ່ຝັ່ງໄທ ຕອນນີ້ກິນເຂົ້າກັບຫຍັງເນາະພີ່ນ້ອງເນາະ? ກິນເຂົ້າກັບຫຍັງເນາະພີ່ນ້ອງ? ໄດ້ຫຍັງກິນເນາະພີ່ນ້ອງເນາະ? ມາພີ່ນ້ອງ ມາມື້ນີ້ກໍສາວຕຸກກໍມີເລື່ອງລາວດີໆ ເລື່ອງລາວທີ່ໜ້າຮັກ ທີ່ໜ້າຮັກຂອງນ້ອງທິດາລາວ ສີວິໄລ ຄືເກົ່ານັ້ນແຫຼະພີ່ນ້ອງ. ຄືທາງພໍ່ຄູສີວິໄລກັບພີ່ນ້ອງໄດ້ພານ້ອງທິດາລາວນະກັບມາຢ້ຽມບ້ານຢ້ຽມເມືອງເນາະພີ່ນ້ອງເນາະ, ກັບເມືອຢ້ຽມບ້ານເກີດເນາະພີ່ນ້ອງ ແລ້ວກະພານ້ອງກັບເມືອຢ້ຽມບ້ານເກີດແດ່ ແລ້ວກະພານ້ອງໄປທຳບຸນແດ່ເນາະພີ່ນ້ອງເນາະ. ຄືການທຳບຸນໃນຄັ້ງນີ້ກະຄືໄດ້ໄປແຈກເສື້ອຜ້າ ໄດ້ໄປແຈກເຂົ້າຕົ້ມຂະໜົມ ຫຼືແຈກຜ້າຫົ່ມເນາະພີ່ນ້ອງເນາະ, ໂດຍທີ່ໄດ້ການສະໜັບສະໜູນຈາກ FC ຂອງນ້ອງທິດາລາວເນາະພີ່ນ້ອງເນາະ, ຈາກແມ່ຈອຍ USA ເນາະພີ່ນ້ອງເນາະ. ພໍທາງຄອບຄົວ ແລະ ນ້ອງທິດາລາວ ຫຼືຄອບຄົວສີວິໄລ ພາກັນແຈກເຂົ້າແຈກຂອງແລ້ວຮຽບຮ້ອຍແລ້ວ ແລ້ວກະສະຖານທີ່ຕໍ່ໄປທີ່ຈະພາກັນໄປກໍຄືສະພານໄມ້ໄຜ່ເນາະພີ່ນ້ອງເນາະ. ເຊິ່ງການໄປໃນຄັ້ງນີ້ພີ່ນ້ອງ ທາງພໍ່ຄູສີວິໄລກໍພານ້ອງທິດາລາວໄປຖ່າຍ MV ເນາະພີ່ນ້ອງເນາະ, ພາໄປຖ່າຍ MV ຕາມທຳມະຊາດເນາະພີ່ນ້ອງເນາະ, ທຳມະຊາດແບບສວຍງາມເລີຍແຫຼະພີ່ນ້ອງ. ຢູ່ແຖວລອບໆຂ້າງຂອງສະພານໄມ້ໄຜ່ກໍມີຕັ້ງແຕ່ແບບທຳມະຊາດທີ່ສວຍງາມເນາະພີ່ນ້ອງເນາະ, ມີນ້ຳແບບ ມີທັງນ້ຳ ມີທັງໂງ່ນຫີນເນາະພີ່ນ້ອງເນາະ. ເຫັນແລ້ວລະກະເປັນທຳມະຊາດທີ່ບໍ່ຕ້ອງມີການປຸງແຕ່ງເນາະພີ່ນ້ອງເນາະ, ທຳມະຊາດຢ່າງສວຍງາມເລີຍເນາະພີ່ນ້ອງເນາະ. ຢູ່ຂ້າງໆຂົວ ຫຼືສະພານ ກະມີທັງຊາວບ້ານເນາະພີ່ນ້ອງເນາະ ມາຫາຢູ່ຫາກິນເນາະພີ່ນ້ອງເນາະ, ຫາປູຫາປາຕາມວິຖີຊີວິດຂອງຊາວບ້ານນັ້ນແຫຼະພີ່ນ້ອງ. ເຫັນແລ້ວ ເຫັນທຳມະຊາດແລ້ວລະກະ ເຮົາຮູ້ສຶກມີຄວາມສຸກ ແລ້ວກະແບບວ່າເຫັນແລ້ວແບບວ່າສະບາຍໆນະພີ່ນ້ອງ, ແບບວ່າມີຄວາມສຸກແທນນ້ອງທິດາລາວ ສີວິໄລເນາະພີ່ນ້ອງເນາະ. ແລະການໄປຖ່າຍ MV ຂອງນ້ອງໃນຄັ້ງນີ້ພີ່ນ້ອງ ແບບວ່າເປີດໂລກກວ້າງໃຫ້ກັບຄົນຫຼາຍຄົນທີ່ບໍ່ເຄີຍເຫັນສະພານໄມ້ຢູ່ທີ່ປະເທດລາວເນາະພີ່ນ້ອງເນາະ, ເປັນສະພານທີ່ຍາວທີ່ສຸດໃນປະເທດລາວເນາະພີ່ນ້ອງເນາະ, ເປັນສະພານໄມ້ໄຜ່ທີ່ຍາວທີ່ສຸດໃນປະເທດລາວເນາະພີ່ນ້ອງເນາະ. ແລ້ວກະທາງພໍ່ຄູພໍພານ້ອງທິດາລາວຊົມວິວແລ້ວຮຽບຮ້ອຍ ແລ້ວກະພານ້ອງທິດາລາວໄປຮ້ອງເພງເນາະພີ່ນ້ອງເນາະ. ເຊິ່ງເພງກະມີສອງບົດເພງພີ່ນ້ອງ ເປັນເພງຂອງແມ່ຮັນນີ ແລ້ວກະອີກເພງໜຶ່ງກະສາວຕຸກກະບໍ່ແນ່ໃຈຄືກັນວ່າເປັນເພງໃຜເນາະພີ່ນ້ອງເນາະ, ເປັນເພງທີ່ທາງພໍ່ຄູແຕ່ງຂຶ້ນມາເອງ ຫຼືວ່າເພງຂອງແມ່ຮັນນີຫຼືເປົ່າ ອັນນີ້ສາວຕຸກກະບໍ່ແນ່ໃຈກັນເນາະ. ເຊິ່ງແບບວ່າພໍນ້ອງໄດ້ໄປຮ້ອງແລ້ວ ແລ້ວກະມ່ວນຄືເກົ່າແຫຼະພີ່ນ້ອງ, ທັງໄດ້ຟັງເພງ ທັງໄດ້ດູທຳມະຊາດຢູ່ລອບຂ້າງເນາະພີ່ນ້ອງເນາະ. ເຫັນແລ້ວແລ້ວກະຮູ້ສຶກສະບາຍໃຈ ຮູ້ສຶກມີຄວາມສຸກ ຮູ້ສຶກແບບວ່າ ໂອ້ຍ ພີ່ນ້ອງ ເປັນທຳມະຊາດທີ່ບໍ່ຕ້ອງປຸງແຕ່ງພີ່ນ້ອງ, ເປັນທຳມະຊາດທີ່ ທຳມະຊາດທີ່ແທ້ຈິງເນາະພີ່ນ້ອງເນາະ. ສາວຕຸກເຫັນແລ້ວແລ້ວກະມີຄວາມສຸກເນາະພີ່ນ້ອງເນາະ, ທັງໄດ້ຟັງເພງ ແລ້ວກະທັງໄດ້ຊົມທຳມະຊາດທີ່ສວຍງາມເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະພີ່ນ້ອງເນາະ, ເປັນຄລິບທີ່ນ້ອງທິດາລາວມາອັດ MV ຢູ່ທີ່ຂົວ ຫຼືຢູ່ທີ່ສະພານໄມ້ໄຜ່ເນາະພີ່ນ້ອງເນາະ. ເຫັນແລ້ວແລ້ວກະມີຄວາມສຸກເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ເຂົາໄມ່ມາໃບໜ້າເສົ້າໝອງ ເຖິງມີທອງພີ່ກໍຍັງເສົ້າ ອາບນ້ຳດູສັກຄรู่ໃຫ້ມັນແຫ້ງເອົາ ແຕ່ແລ້ວກໍເໝືອນດັ່ງເກົ່າ ລັກເຂົາໄມ່ມີຊື່ນບານ ສາຍຝົນລິນຮ່ຳຍ້ອຍ ຕົກຮ່ຳຍ້ອຍ ດອກບັກມ່ວງ ງານທຳໃກ້ບ້ານ ນັ່ງສົງສານແທ້ລະພີ່ ເກີດສົງຄາມພໍດີ ອາວເປີເຊຍມັນເດືອດຮ້ອນ ໃຫ້ກັບຖອນສູ່ຖິ່ນໄທ ຫ່ວງຫຼາຍເດ້ຄົນງາມເອີຍ. ນີ້ພີ່ນ້ອງ ຄືແບບວ່ານ້ອງທິດາລາວຂອງເຮົາກໍຄືເປັນຕາຮັກເປັນຕາແພງຄືເກົ່າແຫຼະພີ່ນ້ອງ. ເຊິ່ງຊຸດໃນການຖ່າຍ MV ໃນຄັ້ງນີ້ກໍເປັນຊຸດທີ່ທາງແມ່ຈອຍ USA ເປັນຄົນສັ່ງຕັດໃຫ້ເນາະພີ່ນ້ອງເນາະ. ແຕ່ລະຊຸດມີແຕ່ຊຸດງາມໆ ພີ່ນ້ອງ ຄືແບບວ່າ ໃສ່ຊຸດໃດກໍເປັນຕາຮັກ ເປັນຕາແຍງເນາະພີ່ນ້ອງເນາະ ແຮງແຍງ ຄືຈັ່ງວ່າແຮງເປັນຕາແພງ ແຮງເບິ່ງແລ້ວຄືຈັ່ງວ່າສວຍງາມເນາະພີ່ນ້ອງເນາະ ແບບວ່າໜ້າຕາຂອງນ້ອງກໍແບບວ່າສວຍ ແລ້ວກໍຫຸ່ນຮອຍຂອງນ້ອງກໍງາມພີ່ນ້ອງ ແຮງເບິ່ງແຮງເປັນຕາແພງ ແຮງເບິ່ງແຮງຫຼົງໄຫຼໃນຕົວເດັກນ້ອຍຄົນນີ້ເນາະພີ່ນ້ອງເນາະ ແຮງເຫັນໃນຄວາມສາມາດຂອງນ້ອງພີ່ນ້ອງ ແຮງທຶ້ງ ແລະ ແຮງພູມໃຈໃນຕົວເດັກນ້ອຍຄົນນີ້ເນາະພີ່ນ້ອງເນາະ ເຊິ່ງການທີ່ນ້ອງໄດ້ມາຮ້ອງເພງຢູ່ທີ່ສະພານໄມ້ໄຜ່ ຫຼືຢູ່ທີ່ພະລານຫີນ ຫຼືວ່າໂງ່ນຫີນເນາະພີ່ນ້ອງເນາະ ກໍເປັນທຳມະຊາດທີ່ຈັດສັນເນາະພີ່ນ້ອງເນາະ ເປັນທຳມະຊາດທີ່ເບິ່ງແລ້ວສະບາຍຫູສະບາຍຕາພີ່ນ້ອງ ໄດ້ຟັງເພງມ່ວນໄປນຳ ໄດ້ເບິ່ງທິດາຂອງເຮົາເຕັ້ນໄປນຳ ແລ້ວກະຢູ່ທ່າມກາງທຳມະຊາດເນາະພີ່ນ້ອງເນາະ ເຫັນແລ້ວກະສະບາຍຫູສະບາຍຕາເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານຄອມເມັນທາງ FC ແຟນຄລັບຂອງນ້ອງທິດາລາວເນາະພີ່ນ້ອງເນາະ ວ່າເພິ່ນຈະເມັ້ນອີ່ຫຍັງມາແດ່ ກ່ຽວກັບການທີ່ທາງພໍ່ຄູນະພານ້ອງໄປຮ້ອງເພງຢູ່ທີ່ສະພານໄມ້ໄຜ່ ວ່າທາງ FC ແຟນຄລັບເມັ້ນຫຍັງມາແດ່ເນາະພີ່ນ້ອງ ທີ່ໄດ້ເຫັນທຳມະຊາດທີ່ສວຍງາມ ທຳມະຊາດທີ່ບໍ່ໄດ້ປຸງແຕ່ງ ທຳມະຊາດທີ່ແທ້ຈິງເລີຍເນາະພີ່ນ້ອງເນາະ ວ່າທາງ FC ແຟນຄລັບຈະເມັ້ນແບບໃດມາແດ່ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປອ່ານຄອມເມັນໄປນຳກັນເດີ. ໂອ້ ຄອມເມັນກໍຄ່ອນຂ້າງຫຼາຍເລີຍພີ່ນ້ອງ ປະມານ 900 ກວ່າຄອມເມັນນະພີ່ນ້ອງ. ນີ້ຄອມເມັນແລກ ມ່ວນໆຫຼ້າ ສຽງເພາະມາກເນາະພີ່ນ້ອງ ຄືສຽງດີແທ້ລູກ ສຸດຍອດ ລາຊິນີໝໍລຳ ຫຼື ນາງເອກໝໍລຳໃນອະນາຄົດນະພີ່ນ້ອງ. ໂອ້ໂຫ ສຸດຍອດເລີຍພີ່ນ້ອງ ຄອມເມັນນີ້ຖືກໃຈສາວຕຸກເນາະພີ່ນ້ອງເນາະ. ສາວຕຸກກະຢາກໃຫ້ຄອມເມັນນີ້ເປັນຈິງເນາະພີ່ນ້ອງເນາະ ຢາກໃຫ້ນ້ອງທິດາລາວ ຢາກໃຫ້ເດັກນ້ອຍລາວນະພີ່ນ້ອງ ໄປໄກກວ່ານີ້ ຢາກໃຫ້ເປັນຮອດລາຊິນີໝໍລຳຢູ່ທີ່ປະເທດໄທພຸ້ນແຫຼະພີ່ນ້ອງ. ແຮ່ງຊິສ້າງຄວາມພູມໃຈໃຫ້ຄອບຄົວ ແລະ ຊິສ້າງຄວາມພູມໃຈໃຫ້ຄົນລາວທົ່ວປະເທດເນາະພີ່ນ້ອງເນາະ. ສາວຕຸກກໍຢາກໃຫ້ເປັນແບບນັ້ນເນາະພີ່ນ້ອງເນາະ. ນີ້ເຮົາມາອ່ານຕໍ່ເນາະພີ່ນ້ອງ. ອີ່ຫຼ້າທິດາລາວ ລະສະອອນເດ ລູກຄໍຫັ້ນນາເນາະພີ່ນ້ອງ. ມ່ວນໆຈ້າ ສຸດຍອດມາກ ປ່ອຍມາແລ້ວ ຊ່ວຍກັນປັ່ນວິວດ້ວຍນະຄັບ FC ບ້ານສີວິໄລ ພີ່ນ້ອງ. ເປັນເພງ ແມ່ນແລ້ວພີ່ນ້ອງ ຊຶ່ງເພງແຕ່ລະເພງທີ່ທາງພໍ່ຄູເພິ່ນແຕ່ງຂຶ້ນມາ ແລະ ເປັນເພງຂອງແມ່ຮັນນີ ສີທັນຍາເນາະພີ່ນ້ອງເນາະ ແຕ່ລະເພງມີແຕ່ເພງມ່ວນໆທັງນັ້ນພີ່ນ້ອງ ໂດຍສະເພາະເພງໃໝ່ນີ້ພີ່ນ້ອງ. ນີ້ແຄ່ທາງພໍ່ຄູປ່ອຍມາແຄ່ນ້ຳຈິ້ມເດ້ພີ່ນ້ອງ ຍັງມ່ວນ ແລ້ວກະມ່ວນນະພີ່ນ້ອງ ບໍ່ຮູ້ຈະວ່າຈັ່ງໃດເນາະພີ່ນ້ອງເນາະ. ແລ້ວກະລູກຄໍຂອງນ້ອງພີ່ນ້ອງ ໂອ້ຍ ພີ່ນ້ອງ ຈັກໄປເອົາມາແຕ່ໃສພີ່ນ້ອງ ແບບວ່າຟັງແລ້ວ ແລ້ວກະຫຼົງໄຫຼເນາະພີ່ນ້ອງເນາະ ເຄີ້ມໄປນຳພີ່ນ້ອງເອີຍ. ລູກຄໍແມ່ຄືໂພດແທ້ເນາະ ອີ່ຫຼ້າລິງນ້ອຍ ເກັ່ງ ເກັ່ງລູກເກັ່ງ ລົງເຂົາຊື່ນຊົມນະ ໃຫ້ກຳລັງໃຈລູກສູ້ໆ ສຽງດີຄັກ ສາວລາວຕົວນ້ອຍ ເອົາໃຈຊ່ວຍຄັບ ຄົນເກັ່ງ ມ່ວນຫຼາຍຈ້າ ສຽງດີຫຼາຍໆ ອີ່ຫຼ້າ ມ່ວນຄັກລູກ ສຸດຍອດເລີຍ ທິດາລາວ ນ້ອງເປັນສາວແລ້ວ ສວຍດ້ວຍຄະ. ແມ່ນພີ່ນ້ອງ ສວຍ. ອັນນີ້ໜ້າຈະເປັນຄົນລາວເນາະພີ່ນ້ອງເນາະ ແມ່ທຸງສັ້ນລາວເນາະພີ່ນ້ອງເນາະ. ໂອ້ ພີ່ນ້ອງ ຄອມເມັນນະ ອ່ານບໍ່ຫວາດບໍ່ໄຫວພີ່ນ້ອງເອີຍ ມີທັງສະຕິກເກີ ມີທັງຄອມເມັນເນາະພີ່ນ້ອງເນາະ. ໂອ້ຍ ຄ່ອນຂ້າງຫຼາຍເລີຍພີ່ນ້ອງ ແຕ່ລະຄອມເມັນມີແຕ່ການຊື່ນຊົມ ແລ້ວກະມາໃຫ້ກຳລັງໃຈທິດານ້ອຍຂອງເຮົາເນາະພີ່ນ້ອງເນາະ. ເຊິ່ງແບບວ່າ ທິດານ້ອຍຂອງເຮົານີ້ກະບໍ່ເຄີຍເຮັດໃຫ້ທາງ FC ແຟນຄລັບຜິດຫວັງພີ່ນ້ອງ ຮ້ອງເພງໃດກະມ່ວນ ຮ້ອງເພງໃດກະເພາະໄປໝົດເນາະພີ່ນ້ອງເນາະ. ໂດຍສະເພາະເພງໃໝ່ນີ້ພີ່ນ້ອງ ຂະໜາດນີ້ແຄ່ນ້ຳຈິ້ມນະພີ່ນ້ອງ ຍັງມ່ວນ ແລ້ວກະ ໂອ້ຍ ສະອອນລູກຄໍຂອງນ້ອງເພິ່ນເນາະພີ່ນ້ອງເນາະ ແບບວ່າຟັງແລ້ວແຮ່ງເປັນຕາສະອອນເນາະພີ່ນ້ອງເນາະ. ແລະເຮົາກະມາຄອຍຊົມ ມາຄອຍຕິດຕາມກັນໄປພີ່ນ້ອງວ່າ ເພງນີ້ຈະເປັນຈັ່ງໃດຕໍ່ໄປເນາະພີ່ນ້ອງເນາະ. ເຊິ່ງສາວຕຸກກະເຊື່ອໄດ້ເລີຍພີ່ນ້ອງວ່າເພງນີ້ນະ ຈະເປັນເພງທີ່ມ່ວນຄືເກົ່າແຫຼະພີ່ນ້ອງ ເພາະວ່າເພງໃດທີ່ທາງພໍ່ຄູແຕ່ງ ເປັນເພງທີ່ມີຄຸນນະພາບທຸກເພງເນາະພີ່ນ້ອງເນາະ. ມາພີ່ນ້ອງ ເຮົາກໍມາຄອຍຊົມ ມາຄອຍຕິດຕາມ ມາຄອຍໃຫ້ກຳລັງໃຈນ້ອງທິດາລາວ ແລະ ຄອບຄົວສີວິໄລກັນຕໍ່ໄປເນາະພີ່ນ້ອງເນາະ. ມາຄອຍຊົມດາລານ້ອຍຂອງເຮົາ ມາລໍເບິ່ງການພັດທະນາ ຄວາມພັດທະນາຂອງນ້ອງໄປເລື້ອຍໆເນາະພີ່ນ້ອງເນາະ. ແລ້ວຕອນນີ້ຄວາມພັດທະນາຂອງນ້ອງກະຂຶ້ນໄປຕາມລະດັບລະດັບເນາະພີ່ນ້ອງເນາະ. ຄືແບບວ່າຮູ້ສຶກວ່າເກັ່ງ ແລະ ຄ່ອງແຄ້ວຂຶ້ນໄປນຳມື້ເນາະພີ່ນ້ອງເນາະ. ເຮົາກໍມາຄອຍຊົມ ມາຄອຍຕິດຕາມ ມາຄອຍໃຫ້ກຳລັງໃຈນ້ອງທິດາລາວຂອງເຮົາກັນຕໍ່ໄປເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ບາຍດີ ສະຫວັດດີຄ່ະ.